መጽሐፈ ሕጹጻን ቀዳማዊ ምዕራፍ 8። ወብንያም ወለዶ ለብኤላን በኵሩ ወአቤሴል ካልኡ ወአኤራ ሣልሱ ወኖአ ራብዑ ወራፌስ ኃምሱ። ወተወልዱ ሎቱ ደቂቁ ለብኤላ ኤራድ ወጌራ ወአቢሁድ ወአብላ ወናኢማን ወአሆዋ ወጌራ ወሳፍን ወአኪራ እሉ ደቂቀ አቢሁድ ኦድ። ወእሉ እሙንቱ መላእክተ ቤተ አበዊሆሙ እለ የኀድሩ ብሔረ ገባኦን። ወአፍለስዎሙ ውስተ ብሔር ዘስሙ መንካቲ ወለብሔረ ኑአማን ወለብሔረ አኪያ ወለብሔረ ጌራ። ወዝንቱ ይግላኦም ወለዶሙ ለኦዛ ወለአኪያኪድ ወሰአሪም ወለዶ ለሞአብ በገዳም እምድኅረ ፈነዎን ለአሲን ወለበአሪ አንስቲያሁ። ወወለዶሙ እምነ ኦድ ብእሲቱ ለኢዮባብ ወለሴቤን ወለምሱብ ወለመልከም ወለኢያሱብ ወለሰባ ወለምርማ። ወእሉ እሙንቱ መላእክተ ቤተ አበዊሆሙ። ወእምአሴብ ብእሲቱ ወለዶሙ ለአክጦብ ወለአልፋኤል። ወደቂቀ አልፋኤል ኦቤድ ወአብያ ወማሳኤል ወሳሚር። እሉ እሙንቱ እለ ሐነጹ ሀገረ እንተ ስማ ኦን ወለሎድ ወኵሎ አዕጻዳቲሃ ወባሪኮ ወሴማ። እሉ እሙንቱ መላእክተ ቤተ አበዊሆሙ እለ የኀድሩ ቤተ ኤዶላም። ወእሉ ሰደድዎሙ ለእለ የኀድሩ ብሔረ ጌት ወአኀዊሁ ሳቂቅ ወዮሴዴቅ ወኢያርሞት ወአዛብድያ ወአሮድ ወአዲር ወሚካኤል ወኢሳፊር ወኢአካ ወኢያዝያ። እሉ እሙንቱ ደቂቀ ቢራኢ ወዝባድያ ወመሰሎም ወአዛቂ ወአቦር ወኢያሳሚር ወኢያዝልያ ወኢዮባብ እሉ ደቂቀ ኤልፋአል። ወደቂቀ ኤልፋአል ኢያቄም ወዝክሪ ወዝብዲ ወኤልያሄናን ወሰላቲ ወኤልሄል ወላእያ ወበሪጋ ወሪዓ ወሰማሪት። ወደቂቀ ሰማኢ ኢያሳፍን ወኦቤድ ወኤልሄል ወአቢዳን ወዝክሪ ወአናን ወአናን ወአንበሪ ወኤላሄም ወአናቶቲአ ወአቲ ወአፍትያ ወፋኑሄል። እሉ እሙንቱ ደቂቀ ሶሴቅ ወሰማስሬይ ወሰአርያ ወጎቶልያ ወኢያር ወሄልያስ ወዝክሪ። እሉ እሙንቱ ደቂቀ ኢዮራአም መላእክተ ቤተ አበዊሆሙ በከመ ልደቶሙ ወመሳፍንት። ወእሉ እሙንቱ እለ የኀድሩ ብሔረ ኢየሩሳሌም። ወአበ ገባኦን ኀደረ ብሔረ ገባኦን ወስማ ለብእሲቱ መዓክ ወወልዱ ቢኮር ወወለደት ወልደ ዘበኵራ ወጸውዐት ስሞ አብያ። ወአሴር ወቂስ ወበዓል ወኦር ወናዳል ወጌዶር ወአሕዮ ወዜቁር ወመቃሉት። ወመቃሉት ወለዶ ለሴማ። ወእሉ ኀደሩ አንጻረ አኀዊሆሙ በደወለ ኢየሩሳሌም ምስለ አኀዊሆሙ። ወኦር ወለዶ ለቂስ ወቂስ ወለዶ ለሳኦል ወሳኦል ወለዶሙ ለዮናታን ወለመልክኡስ ወለአሚናዳብ ወለኢመሳባ። ወዮናታን ወለዶ ለፈባኤል ወፈባኤል ወለዶ ለሚካ። ወደቂቁ ለሚካ ፒቶን ወሜሎክ ወታሪዓ ወአካዝ። ወአካዝ ወለዶ ለኢዮአዳ ወኢዮአዳ ወለዶሙ ለኪማኦት ወለአዝሞት ወለዚማራ። ወዚማራ ወለዶ ለማሴ ወማሴ ወለዶሙ ለባኢናን ወለራፋኢ ወልዱ። ወራፋኢ ወለዶ ለሊአስ ወሊአስ ወለዶ ለኤሴል። ወለኤሴል ተወልዱ ሎቱ ኀምስቱ ደቂቅ ወከመዝ ውእቱ አስማቲሆሙ አዝሪቃም በኵሩ ወእስማኤል ወሰራእያ ወአብድያ ወአናን ወእሉ ኵሎሙ ደቂቀ ኤሴል። ወደቂቀ እኁሁ ለኤሴል ኡላም በኵሩ ወኢያሴእያ ካልኡ ወኤልፋሌጥ ሣልሱ። ወኮኑ ደቂቀ ኡላም ዕደው ጽኑዓን በኃይል ወይዌስቁ ቀስተ ወያበዝኁ አዋልደ ወደቂቀ ወለለ አሐዱ እምኔሆሙ ይወልዱ በበ100 ወበበ50። ወእሉ ኵሎሙ ደቂቀ ብንያም።